ଜୟ ଶ୍ରୀ ରାମ। ଆଜିଲେ ଆମର ଜାନୁଆରୀ 1 ତାରିଖ ନୂଆ ବରଷ ନୁହେଁ। ଜାନୁଆରୀ 1 ତାରିଖ ଖାଲି କ୍ୟାଲେଣ୍ଡର ଏକା ଚେଞ୍ଜ ହେଇସି ଅଛି। ମାତର ଏବେ ଦେଖ, ଗଛର ପତର ମନ ସବୁ କଅଁଳିକିରି ପଚା ଦଖସି ଅଛି। ଇଟା ଆମର ନୂଆ ବରଷ ଆରମ୍ଭ ହେଲା ବୋଲିକି ଜାନବା। ସବୁ ବରଷ ଚୈତ ମାସ ହେଲା ବୋଲେ ଆମର ଗାଁର ଯାନି ଯାତ୍ରା, ମା ଠାକୁରାଣୀ ଇଷ୍ଟ ଦେବୀ ଗାଁର ପୂଜା ହେଇସି ଅଛି। ଘଟ ଯାତ୍ରା ଆମେ କରବୁ ଅଛି। ଏଇଟା ଆଇଲା ବୋଲେ ଆମେ ଜାଣିଦେବୁ ଆମର ନୂଆ ବରଷ ଆଇଲା ବୋଲିକିରି। ଆମେ ଆଜି ସବୁ ଆମର ଗାଁ, ଆମର ପାଖର ପାଖର ଗାଁ ମାନେ ଯେତ୍କି ଅଛି, ଆମର ହିନ୍ଦୁ ଭାଇ ଭଉଣୀ ମାନେ ଯେତ୍କି ଅଛି, ସବୁକେ ଆଜି ଆମେ ଜଣେଇବାକେ ଆଇଲୁ ଅଛେ ଯେ ଆମେ ଆମର ଜାନୁଆରୀ 1 ତାରିଖକେ ନୂଆ ବରଷ ପାଳନ ନା କରୁ। ଆମର ନୂଆ ବରଷ ହେଲା ଇ ଚୈତ ମାସ, ଚୈତ ମାସର ଶୁକ୍ଳ ପ୍ରତିପଦା। ଚୈତ ମାସ ଆଇଲା, ନବରାତ୍ରି ଆରମ୍ଭ ହେଲା ବେଲେ ଆମେ ଜାଣିଦେବା ଯେ ଆମର ନୂଆ ବରଷ ଆଇଲା ବୋଲିକିରି। ଇ ଥାନଲେ ଆମେ ଆଜି ପ୍ରତିଜ୍ଞା କରବୁ, ଆମର ଯେନ୍ ସଂସ୍କୃତି ଅଛି, ଆମର ଭଗବାନ ଯେନ୍ ରାମ ଅଛି, କୃଷ୍ଣ ଭଗବାନ ଅଛି, ମା ଠାକୁରାଣୀ ଇଷ୍ଟ ଦେବୀ ଅଛି, ଏଇ ଧର୍ମ ସଂସ୍କୃତିକେ ଆମେ ପାଳନ କରିକିରି ଆମର ହିନ୍ଦୁ ଧର୍ମର ନୂଆ ବରଷ ପାଳନ କରବୁ। ଜାନୁଆରୀ 1 ତାରିଖକେ ଆମେ କାହାକେ ମିଶା ହ୍ୟାପି ନ୍ୟୁ ଇୟର ବୋଲିକିରି ନା କହୁ। ନୂଆ ବରଷ ଆମର ଚୈତ ମାସ ଯେନ୍ ଆଇଲା, ଇ ଚୈତ ମାସର ଶୁକ୍ଳ ପ୍ରତିପଦା ଆଇଲେ ଆମେ ସବୁକେ ନୂଆ ବରଷ ଜଣେଇବୁ। ହ୍ୱାଟ୍ସଆପ, ଫେସବୁକ, ମୋବାଇଲରେ ଯେତ୍କି ଆପ୍ ଅଛି, ସବୁକେ ମେସେଜ କରିବୁ, ସବୁକେ ଅଭିନନ୍ଦନ ଜଣାଇବୁ। ତେବେ ଯାଇକିରି ଆମର ସଂସ୍କୃତି ରକ୍ଷା ହେଇସି। ଇଂରେଜ ମାନଙ୍କର ଯେନ୍ କୁଚକ୍ରାନ୍ତ ରହିଲା, ତାଙ୍କର କୁଚକ୍ରାନ୍ତକେ ଆମେ ଦମନ କରବାର ଅଛି, ତାଙ୍କର କୁଚକ୍ରାନ୍ତକେ ଆମେ ହଟେଇବାର ଅଛି। ଆମର ହିନ୍ଦୁ ସଂସ୍କୃତି, ଆମର ପରମ୍ପରାକେ ଆମେ ଯଦି ବଜାୟ ରଖବାର ଅଛି, ତେବେ ଯାଇକିରି ଆମର ସଂସ୍କୃତି ସାରା ଜୀବନ କାଜେ ଆମର ହେଇକିରି ରହିସି। ନାଇଁ ବୋଲେ ଆମେ ମଧ୍ୟ ଇଂରେଜ ମାନଙ୍କ ପୁରା ବିକ୍ରି ହେଇଯିବୁ ସରାସରିକେ। ଏଇଟା କାଜେ ଆଜି ଆମେ ଆପଣମାନକେ ସଚେତନ କରିବା କାଜେ ଆଇଲୁ ଅଛେ ଯେ ଆହୁରି ଗୋଟେ ବରଷ ଯେନ୍ ଆଇସି, ଜାନୁଆରୀ 1 ତାରିଖକେ ଆମେ ନୂଆ ବରଷ ପାଳନ ନା କରିକିରି ଇ ଚୈତ୍ର ମାସର ଶୁକ୍ଳ ପ୍ରତିପଦା ନବରାତ୍ରି, ଯେନ୍ ଚୈତ ମାସର ନବରାତ୍ରି ଆରମ୍ଭ ହେଇସି ଅଛି, ଆମର ଗାଁଏ ଗାଁଏ ଯେନ୍ ଘଣ୍ଟ ଯାତ୍ରା ହେଇସି ଅଛି, ଗଛ ମାନଙ୍କର ପତର ଯେନ୍ କଅଁଳେଇସି ଅଛି, ଏତ୍କିଟା ଦେଖିକିରି ଜାନବୁ ଯେ ଆମର ନୂଆ ବରଷ ଆଇଲା ବୋଲିକିରି। ଏତ୍କି କହିକିରି ମୁଇଁ ଆଶା କରବି ଅଛି ଆଗାମୀ ଦିନରେ ଆପଣମାନେ ସବୁ ସଚେତନ ହେଇକିରି ଆମର ନୂଆ ବରଷକୁ ପାଳନ କରିବେ। ଜୟ ଶ୍ରୀ ରାମ। ଜୟ।